ክርን ሰእዮብ። ሰላም ዐለይኩም ሓይሳም መተንስያትና። ዮም 11 ማርስ ሰነት 2022 ጅምዐት ቱ፣ ከና ዮም ክርን ሰእዮብ ግናምበት አክባር እግል ቅረብልኩም። ሰልፍ ርእስ አክባር። ስፋረት አሜሪካ እት ኤረትርያ መናሰበት 8 ማርስ ልብ ሸዕብየት እንዴ ሰጀነው ልትዐዘበ ለህለው ኤረትርይን ዘክረት። ዲብ አቶብያ እብ ሰበብ ሐርብ ለሸዕተረው ኤረትርይን ወአቶብይን እግል ልሕደሮ 205 ሚልዮን ዶላር ሰዳይት ጠለበት። ለአበይ ርእስ አክባር ሰማ ጽንሐኩም ተፋሲሉ ልተላሌ እግልኩም። ስፋረት አሜሪካ እት ኤረትርያ መናሰበት 8 ማርስ እድንያይት ዐመል አንሳት እት አፍገረቱ ሸሬሕ፣ ልብ ሰበብ ተውጂህ ሲያሰት ወዐቂደት እብ ሐሽም ሸዕብየት እግል ስኒን እት ስጅን ልትዐዘበ ለህለየ ኤረትርይን አንሳት እብ ሕሽመት ክም ዘክረን አከደት። ብዝሓት ኤረትርይን እት ለትፈናተ አስጃን ልትዐዘበ ክም ህለየ ወበሐት ሐተ አስማየን እግል ኢትሽረሕ መቅደረት ክም አለበ እንዴ አሸረት ስፋረት አሜሪካ፣ አስቴር ዮሐንስ፣ አስቴር ፍስሐጼን፣ ሚርያም ሐጎስ፣ ሰናይት ደበሳይ፣ ፋይዘ ስዒድ ወሲሃም አለ ዐብዱ ክም መሰል እንዴ ዘክረት፣ ኢትረሰዐናክን ወእግል ንትረሰዐክን ኢኮን ለትብል ርሳለት ሓለፈት። መናሰበት 8 ማርስ፣ ኩለን እብ ሲያሰት ወደያናት ስጁናት ለህለያ ኤረትርይን አንሳት ሸዕብየት እግል ትጠልቀን እንዴ ትላኬት ለስፋረት አሜሪካ፣ እት መጦር ሸዐብ ኤረትርያ ክም ህሌት አትፋቀደት። ውቁል መፈወድ ላጅኢን መነዘመት ምጅልስ ቅራን ለዲብ አቃሊም ትግራይ፣ ዐፈር ወአምሐራ እብ ሰበብ ሐርብ ሽዕቱራም ለህለው ኤረትርይን ላጅኢን ወአቶብይን እግል አትሐደሮት 205 ሚልዮን ዶላር ሰዳይት ክም ተአትሐዜ ሸርሐ። ምን እሊ ማል እሊ ለ117 ሚልዮን ዶላር እግላ ሰለስ ለአቅሊም እት ብቆት ቅሩያም ለህለው ኤረትርይን ላጅኢን እት ገብእ፣ 72 ሚልዮን ዶላር እግላ እት ሱዳን ለህላ፣ ወ16 ሚልዮን ህዬ እብ ሰበብ ሐርብ እት ድወል ግዋሬ ለጅኦ መሓግዝ እንሳንየት እግል ኢልሳድፎም እሕትያጣት እግል ልትጸበጥ እንዴ ትበሀለ ክምቱ ሕቡር ሀላ። ውቅልት መፈወድየት ላጅኢን መነዘመት ምጅልስ ቅራን ትግባእ ወብዕዳት መአሰሳት እዲነ፣ እግላ ሰለስ አቅሊም አቶብያ እንዴ ልትኬለም መጽእ ለሀለ መሻክል እንሳንየት ሕሉል እግል ልርከብ፣ ጣልባተ ለህለያ ሰዳይት ምን ሙጅተመዕ ዐለም በሊስ ራክባት እላ ክም ይህለያ ልትሀደግ። እብ ፍንቲት፣ ለእት አቅሊም ትግራይ ወዐፈር ለህለው ኤረትርይን ላጅኢን፣ ምን ዮም እት ዮም ሓለቶም ትሰደድ ክም ህሌት እንዴ አትፋቀደት መፈወድየት ላጅኢን መነዘመት ምጅልስ ቅራን ለምሽክለት እግል ትርሄ ለገብአ ጅህድ አስክ አዜ ለተተግንእ ነቲጀት ክም ኢትረክበት ምኑ አትፋቀደት። እምበል እሊመ፣ ለዲብ እሎም ክልኦት አቅሊም ለህለው መዋጥኒንና፣ እት አርድ ደሐን እግል ልግዐዞ ለተአንበተ ሽቅል እግል ልሽፈግ ሊከ ምንመ ቀርበት አስክ አዜ ዕውትት ይህሌት። እት አቅሊም ትግራይ ወዐፈር ኤረትርይን ላጅኢን እት ፍንጌ ክልኤ ሳት ነብሮ ክም ህለው፣ ወእብሊ እት ረአሶም ብዞሕ አክጠኣት ሳድፍ ክም ህላ ወእብ ፍንቲት እት አቅሊም ትግራይ ራድኢት እግል ኢትእቴ ምንእስ ሰበት ህሌት፣ ዐስሮታት ላጅኢን ኤረትርይን እብ ሰፍራ ወሕማም መይቶ ክም ህለው እንዴ ልሸረሕ ጻኔሕ ቱ። ኤረትርይን ላጅኢን እት መዐሳክር ማይ ዐይኒ ወዐዲ ሐሪሽ እብ ኢረኪብ አሳስያይ ላቱ ጠለባት ነብረ ወስራይ ልትዐዘቦ ክም ህለው፣ ወላ ዲብ መዐሳክር ላጅኢን በረሀሌ ለህለው ህዬ፣ እት ፍንጌ ክልኤ ሳት ነብሮ ሰበት ህለው፣ አርወሐቶም እት ብጥቆት ክሪት ህሌት። ኤረትርይን ላጅኢን እት ኢትዮጵያ፣ ለምን ሐርብ እግል ልፍገሮ ገበይ ለሐግለው ላጅኢን እንዴ ትበህለው፣ እብ ለትፈናተየ መአሰሳት ራድኢት ወመነዘማት ሕቁቅ ልእንሳን እንዴ ልትሀደግ እቦም ጻንሓም ቶም። ሐሳብ መተንስየትና እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ኤረትርያ ለዐቤት ስጅን እት ዐለም እት ሐንቴ ለትብል ርእስ ለዳሌ ዘዐት ሰእዮብ። ካልኣይ መውዱዕነ፣ ምስል ባሻ መሀንድስ መሕሙድ መሐመድ ጅሜ ዲብ ኤረትርያ ሚ ለመስል ንዛም ሕክምቱ ለናስብ ለትብል መለሀይነ ዓድል ሳልሕ ለወደ መቃበለት ካልኣይ ክፋል። ጣፋትኩም መሻረከትኩም ዲብ እንሴ እብ ዘዐት ሰእዮብ እግል ነአንብት። ኤረትርያ ለዐቤት ስጅን እት ዐለም። ስጅን ዶል ልትበህል፣ እግለ ጀሪመት ለወደው ወቃኑን ለካለፈው ጀዛሆም ለነስኦ እታ ለትከሰሰት አካን ፍንቲት ተ። እት ስጅን ለልአቱ አንፋር ጀሪመት ለወደው ልግበኦ፣ አክጠአት በሲጥ ለወዱ፣ አውመ እብ ከጠእ እት ኢዘንቦም ለልትጸበጦ እት ገብኦ፣ እብ ቃኑን ናይለ ጻብጠቶም ለህሌት ደውለቶም ትግበእ አው ደውለት ብዕደት ቅድየቶም እንዴ ትረኤት ልትሓከሞ ከጀዛሆም ነስኦ። አውመ፣ ምነ ቃርበት እቶም ለዐለት ትህመት በሪ ገብኦ ከፈግሮ። እሊ፣ ለዲብ እዲነ ለህለ ቀዋኒን እት ገብእ፣ ዲብ ኤረትርያ ዝማም ሕክም ጻብጠት ለህሌት ሕኩመት ላኪን፣ ምን እሊ ለትፈንተ እስሉብ እንዴ ተበዐት፣ ለእሉ ጸብጠት ምዋጥን ምክራዩ እንዴ አቅዌት፣ ኢርኤኮ ኢሰዐኮ እንዴ ቴለት ትትበረዩ። ጀብሀት ሸዕብየት፣ ምን ሸዕብየት በህለት ከም መዋጥኒን አብርያ እንዴ ሐቀቀት ምክራዮም እቅዊት ተ። እት መደት ንዳል፣ እብ ለትፈናተ አስባብ ለአቅተጠፈቶም ምዋጥኒን አዳሞም ምን ዮም ዮም ገብእ ልትፈረጆ እት ልብሎ ወእንዴ ልታከው፣ ሕርየት ዔረት ወሐቆ ሕርየትመ ለሸበ ምኖም አለቡ። እተ መደት ለሀ ልትጸበጥ ወእት ስጅን ለሐቅቅ ለዐለ፣ ድድ ሰውረት ወሕርየት ኤረትርያ ጋብአ እንዴ ትበህለ፣ አያዩመ ምን ገብእ እግል ልስአል ምኑ ነፍሱ ትሰምሕ እሉ ይዐለት። ሐቆ ሕርየት ወሸዕብየት ሕኩመት ገብአት ክም በህለት፣ ምነ እት መደት ንዳል ትወድዩ ለዐለት አከይ አፍዓል ኢጀመለት ሌጠ እንዴ ኢገብእ፣ እብ ለትኬለመ እስሉብ አተላሌት ቱ። እብሊ ህዬ፣ ብዝሓም አብርያ ላሊ ምን መሳክቦም፣ ምን ሽቅሎም፣ ምን ጋሪቶም ወምን ሰፈሮም እንዴ ትቀጠፈው ምክራዮም ትቀዌት። ደለ እብ አዳሙ እግል ልስአል መጽአ ህዬ፣ ኢርኤነ ወኢሰምዐነ ሌጠ እበ ትመቅርሐዉ። ለገበት ትግበእ ሕኩመት ወኪለት መዋጥኒና ተ። ለትቀጠፈ ምክራዩ ለትቀዌት ወአዳሙ እት ሕኩመት እንዴ መጽአ፣ ለሕኩመት ምስለ ሐቆ ይሀላ፣ ላዝም እት ሓዚሁ እግል ትትፈረር በ። ምስሉመ ህዬ፣ እርድ ሕኩመት ሐቆ ህሌት እቱ፣ እለ እንዴ ሐልፈ፣ መዋጥኒና ለለአቅተጥፍ ሀለ ምን ገብእ፣ ለሓክመት ህሌት ሕኩመት ኢኮን በህለት ቱ። ዲበ ገብእ ለዐለ ተማሲል እቅትጣፍ ምዋጥኒን ወመትበረዮቶምመ፣ ሸዕብየት ሰኒ ወአማን ፈሽለት። ለምጅርመት ህተ ሐቆ ኢገብእ፣ እግልሚ፣ እት ሓዚለ ምክራዮም ቅዊት ለህሌት መዋጥኒን ኢትፈረረት። እግል ሚ ቱ ህዬ፣ እግል ገሌሆም መዋጥኒን ሰልፍ እስጅን ልትረአው እንዴ ዐለው፣ ሐረ ምክራዮም ለአቅዌት፣ እንዴ ትነስአ ኔስአዩ ለኢደላ ከምክራዩ ለትቀዌት፣ ወኔስአይቱ ሕኩመት ክምተ እንዴ ተአመረ አዳሙ ልዛየሩ ለዐላ፣ ወአዜ ዲብ አያ ሀላ ለኢልትአመር ብዝሓም አብርያእ ምክራዮም ቅዊት ህሌት። ብዝሓም መዋጥኒን ወክሱሰን ዲብ ሐረት መዓረደት ለህለው ዝያድ 10,000 መዋጥኒን እንዴ ትቀጠፈው ምክራዮም ክም ቀዌት፣ እምበልሁመ፣ ዲብ ኤረትርያ ዝያድ 360 ስጅን ክም ህለው ከትበው ልትሃገው። እሊ ተቅሪር መነዘማት ዐለም አውመ ተቅይም ኤረትርዪን እግል ልግበእ ቀድር። ዲብ እለን ሰላሰ ሰነት፣ ዲብ እሙራን ወለኢተአመረው አስጃን ለሐቀው ወሐቆ ለህለው መዋጥኒን ዝያድ 10,000 ቶም ሌጠ ዶል ልትበሀል፣ እግለ ምን አካን እምርት ለትነስአው አብርያእ እቦም ሌጠ ሐቆ ንትሃጌ፣ ለኢተአመረው ወምን ለትፈናተ አካናት አምበል ዘንብ ለትቀጠፈው መዋጥኒን ህዬ፣ አክል ዮም ገብኦ፣ ለእሙራም ለእምበሎም ህዬ እም አማን ዐደዶም ዳልያም ሕነ፣ ዝያድ 360 ስጅን ዶል እምብል ህዬ፣ አምበል ለእሙራም እት አካን ፍላን ህለው ለልትበሀል፣ ለኢተአመረው አላፍ አብርያእ መዋጥኒን ልትዐዘቦ እቱ ለህለው፣ ለእብ ዴሽ ወአምን ወጠን ለትትበሀል ለልትመቃርህ አስጃን ህዬ ዐደዱ ምን ደልዩ? ዓመተን፣ ምን ኤረትርያ ለትቀጠፈው መዋጥኒን ዕልቦም ደልዮ ለቡ። እምበል እሊመ፣ ለዲብ ኤረትርያ ለሀለ አስጃን እክል እሊቱ እንዴ ቤላ ለልትሃገ ሀለ ምን ገብእ፣ ኤረትርያ ኢለአምር ወለ ሓክም እተ ለሀለ ሐሽም ዲክታቶር። ክመ ሽብር ምን ኤረትርያ ዓጭም ሽሂድ ብዲበ ልምብል፣ ሽብር ምን ኤረትርያ አላፍ መዋጥኒን አብርያእ ለልሐቆ እት ለህለው አስጃን ሀላታ። እሎም ትቀጠፈው ከምክራዮም ቀዌት እምብሎም ለህሌነ መዋጥኒን እንዴ ትነስአው ኔስአዮም ለኢትደላ፣ ሙጅሪሚን እንዴ ገብአው ጀሪመት ለኢሰብተት እቶም ወፍርዶም ለኢነስአው እት ገብኦ፣ ላመ እት ቤቱ ለዐይር ወልትፈረር ለሀላ ሸዐብ ኤረትርያ፣ ምነ ስጁን ለሀለ ሑሁ ፈርግ አለቡ። ዓመተን፣ እት መደት ሕክም ሸዕብየት ወመንባህ ዲክታቶር እስያስ አፈወርቂ፣ ኩለ ኤረትርያ እት ስጅን ዐቢ ብድልት ህሌት። ሓይሳም መተንሴትና፣ ኤረትርያ ለዐቤት ስጅን እት ዐለም እት ሐንቴ ለትብል አርእስ ዱሉይ ለዐለ ዘአሰዮብታ ለአሰመ ጸንሐኩም ወዲብላ ታመት ህሌት። መደገፋፍ ቶራይነ ልንሲ ደረጉ ሰሙይ እብል ደወይንኹን ኢነሻከት ሐምረክስሙ ዳገንዶና ኩሒልድ ኢነማረር ላረትሩ ቁምን ኩልድ ደለ ኩታሚ ተውፈረትሩ። መኸርዝናን ኸጭልን ክሺርናን ኻነ በሓር ኩጨርኩ አክልደን ኳንቶ መላሸሸር። መኸርዝናን ኸጭልን ክሺርናን ኻነ በሓር ኩጨርኩ አክርደን ኳንቶ መላሸሸር። ኢና ዕልብ ዋንትኑ መርሕየኩም ሽዊታ ኢና አበር ሰሙይ ኢለመና መዊታ። አንበትያ ኩባፈስ መሽው ኢለኩማዲ ዐገብ የኽማ አትረፈን ኩ ወደንጎበ ሸቃዚ። አክሲ ብድዎ መደት ኩዲ ሸሕረ ኩንጂነ ይነቱር ወራር እንቱና ጣሖ ገንጅር ዲነ ዕንጉል ሌረክ ስቢሪ አኽኖ ኮለል ዲነ ረሕመት መኸል ትናኽር ይነ ስንኸ ገንጂነ ሓያም ጨረዕ ኣኽለ ቋንኹን ከይነወክር ይነ ተምኔት መበኺት ካረም ኢስሩኽ መበክት ፍግም ስሪኽ ኩዓንቀይ ልጓም ኣኽሮነ ከክት ዕሊ ንርቱ ስረላ ቁምባት ስረፍ ንርፈንክት። መደት ገፋፊ ቶራ ይነ ልንሲ ደረጉ ሰሙይ አብል ደወይኑ ቡን ይነሻከት ሐምረክቱ ዳገንዶና ኩሒልድ ይነ ማረር ላረትሩ ኹምን ኩልድ ገለ ኩታሚ ተውፈረትሩ። መደት ገፋፊ ቶራ ይነ ልንሲ ደረጉ ሰሙይ አብል ደወይኑ ቡን ይነሻከት ሐምረክቱ ዳገንዶና ኩሒልድ ይነ ማረር ላረትሩ ኹምን ኩልድ ገለ ኩታሚ ተውፈረትሩ። መኸልትናን ኸጭልም ክሺርነን ኻነ በሓር ኩጨርኩ አክርደን ኳንቶ መላሸሸር። መኸልትናን ኸጭልም ክሺርነን ኻነ በሓር ኩጨርኩ አክርደን ኳንቶ መላሸሸር። ኢና ዕልድዋንትኑ መርሕየኩም ሽታ ኢና አበር ሰሙይ ኢለመና መዊታ። ዐንበጥያ ኩባፍረስ መሸው ኢለኩም አዲ ዐገብ የኽማ አብርኹን ኩደንጎ በሽኻቲ። ዐያ ክርነ ማልስታኽ አኽኖ ከደን ሰለብኑ እንቲ ይነቅ አይረኽር ይንኻ ኩልት ሀልከብኑ ይና ዕምር በንሲላ ርሂት እንገሰር በብኑ ሽብልት ካስሩኽ ገኒት ለሩም ብረው ጀርበብኑ ይንን እብን ትነሊ ጎድል ብንሳን ሰዓት ኮድና እንገት ኩኑኽን ጨልመቶና ዐደሓ ፈደን ከብደብ ጀኸሪ ልዳድኑ አሻም ፈለኸ ኒወረቢል ጫበብሳኽ ከደን ፍቱኽ ጠረኸ። በሐር ዳኹ ኺስቱንሲ ዓሰ መንደር ተኹማ ኒአለግኒ ረኽት ኮደ ወረር ተኹማ አጀክ ጋብኒ መደር ኒመስከብል ካኹማ። ክሰሙይ ልትመዊትና ወረኒ ልጋልጽና ኒልጅባህ መዋንቴ ክመስከብ ልትጋይትና ኩናይ ተከውሰን ከድር ዲና ይልዋንትና። በሐር ዳኹ ኺስቱንሲ ዓሰ መንደር ተኹማ ኒአለግኒ ረኽት ኮደ ወረር ተኹማ አጀክ ጋብኒ መደር ኒመስከብል ካኹማ። ክሰሙይ ልትመዊትና ወረኒ ጋልጽና ኒልጅባህ መዋንቴ ክመስከብ ልትጋይትና ኩናይ ተከውሰን ከድር ጀብሀትነ። ኬረን ሰእዮብ። መርሐበ ብኩም ሓይሳም መተንሴትና፣ ካልኣይ ክፋል፣ አቅቡላምኩም ህሌና፣ ምስል ጋሻይና ባሽ መሀንድስ መሕሙድ መሐመድ ጅሜዕ። እቱ ለነህድግ ለህሌነ መውዱዕ ህዬ፣ ንዛም ሕኩም፣ ከፎ ሚ ለሐይስ? ንዛም መርከዚ ምን ዓስመት አው ከማን ምን አስመረ፣ ዲብ ኩሉ አቃሊም ለገብእ ለሐይስ ወለ እቅሊም ከነፍሱ እብ ነፍሱ እግል ልሕከም? እቅሊም ከነፍሱ እብ ነፍሱ እግል ልሕከም ለንዛም ላ መርከዚ ልቡሉ። ወንዛም መርከዚ ህዬ፣ ለሸዐብ ኩሉ ምን ኦሮት ነፈር ወምን ሐተ ሕኩመት ወምን ለዐል ምነ ዓስመት ለልትሐከም። ፈአዜ ሕነ ንዛም ላ መርከዚ ፋኢደቱ ሚ ተ ወሚ ቱ ዲብ ኤረትርያ ከፎ እግል ንጠብቁ እንቀድር እታ ተ ለነሀድግ ህሌነ። መርሐበ ብከ ባሽ መሀንድስ፣ መሕሙድ። ጠብዐን፣ አዜ ሕነ፣ እትሊ መውዱዕ እሊ፣ ንዛም ላ መርከዚ ምነ ፈዋኢዱ፣ ምነ መሻክሉ ለፈዋኢዱ በዝሕ፣ ሐተ ምነ፣ ዐዳለት ወምሳዋት። ዐዳለት ወምሳዋት ምን ይሀሌት፣ ለእንፍሳላት ወለተሽቲት እብ ሰበብ ዐደም ዐዳለት ወምሳዋት ቱ ለመጽእ። መሰለን፣ ተህጂር እግለ ቁረ ገብእ፣ ወምን ነሃየ ለሸዐብ ክምሰለ ዲብ ጅኑብ ሱዳን ለሐስለት፣ ዐደም፣ ንዛም ላ መርከዚ ወዐለ ክእነ ወይሐስላኒ ልብል ምሳል ምጽአም ዐልነ። ጠብዐን፣ እስኪ ምነ ፈዋኢድ ናይ ንዛም ከማን ላ መርከዚ እግል ትሽረሕ እግልነ፣ ህውየት አው ከማን፣ ሰቃፈትከ ዲበ እግል ተሓፍዝ ሐዜከ ምን ገብእ፣ ህውየትከ ዲበ እግል ተሓፍዝ ሐዜከ ምን ገብእ፣ ንዛም ላ መርከዚ ዶሩ ምን ለሀሌ እግሉ፣ ምን ለሀሌ እግሉ፣ ያኒ? ወላሂ ዓዳትከ ወተቃሊድከ ዲቡ እግል ተሓፍዝ፣ እግሉ እግል ትጽበጥ፣ ህውየትከ እግል ተአምር፣ ንዛም ላ መርከዚ፣ ያኒ ሳዕደከ ወላ ለአፈሽሉ ለመውዱዕ? ላ፣ ለሳዕደከ። ንዛም ላ መርከዚ፣ ያኒ ህቱ አሳሰን ለምሽክለት ለጀላበ ናይ አክተርዐዉ ናይ ንዛም ላ መርከዚ። ለበለድ ለሰቃፋቱ ሙክተልፍ። ያኒ በለድ ሰቃፋቱ ሙክተልፍ ወሉቀቱ ሙክተልፍ ወአዕራቅ ናየ አዳም፣ ያኒ ለጅንሱ ለአዳም ሙክተልፍ ቱ ወዲኑ ሙክተልፍ ወኩሉ ወደውለቱ ሐቴ ጠብዐን፣ ለብልዳን ያኒ፣ እስትዕማር ሕዱድ እሊ ወደ፣ ላኪን ለአዳም ሙክተልፍ እነ። እንተ መሰለን ዲብ ኤሪትርየ ሕነ፣ ያኒ ሰለስ ቀውምየት ሕነ ረኤከ። ያኒ ሙሽ ቀውምየት፣ ያኒ ሰለስ መናጥቅ ሕነ፣ ሰለስ መናጥቅ ሕነ። ያኒ እለ መንጠቀት ሙንኸፈዳት መሰለን ዓዳትነ ወተቃሊድነ ሐቴቱ፣ ሙርተፈዓት ዓዳቶም ወተቃሊዶም ሐቴቱ። ሽውየ እለ ዲቦም ሙስሊሚን ሙክተልፊን፣ ላኪን ለአቅለብየ እብል ህሌኮ አነ። ሕናመ ሀለው ዲብነ፣ ጠብዐን፣ ኩናማ ወሊታት ሙክተልፊን። መሲሒን ሀለው፣ አይወ፣ ላኪን ለአቅለብየት እበ ነሳግል ሌነ። ለአቅለብየት ሙስሊሚን ተ። አይወ፣ ሙስሊሚን ቶም፣ ዓዳቶም ወተቃሊዶም ሐቴቱ። ወደንካልየ ከማን፣ ከምሰሉቱ። ፈእሊ ሙስሊሚን ቶም፣ ዓዳቶም ወተቃሊዶም ሐቴቱ። ወዐፈር፣ ያኒ ሰቃፈ አልዐፈርየ። ነዓም። الثقافة الإسلامية العفرية طبعا ዲብ ዐፈር ህሌት። ፈሕነ መሰለን ለሰቃፈትነ ዲብ ሙንኸፈዳት፣ መሰለን ሙንኸፈዳት ሐቆ እምብል ሕነ ምን البحر الأحمر سمهر شرقا إلى الساحل، ሰንሒት፣ ብለድ አልማርያ ወበርከ ወጋሽ ወሴቲት እንዴ ትብሉ እስክ ሕዱድ ሱዳን። ለመናጥቅ እሊ ለሰቃፈትነ ሚ ተ? ሰቃፈ ዐረብየ እስላምየ። አቅለብየ፣ ያኒ አቅለብየ ከምሰል ለቤለከ ገሌ ሀለ ዲብነ ሙክተልፊን፣ ላኪን ንዛም ላመርከዚ በርዶ እሎምመ ሕርየቶም ለህይቦም። ወበይነ ሕነ፣ ሓጀት ሙክተልፈት ነሐደ እለ ሓጀት ለሙክተልፈት ተህይቦም እንተ ኖሶም። እለ መንጠቀት ባርንቱ መሰለን ልብሉከ ሕነ ኸላስ፣ እብ ኩናመ እቡ ንትሃጌ ቱ፣ ወታተ ሉቀትነ ዐረቢነ። ሐተ ቀርየትመ ንኢሽ፣ ቀርየትመ ንኢሽ ሕርየት በሱጠት፣ ሱልጠተ እግል ቲደ። አይወ፣ ላኪን ጠብዓን ቀርየት ንኢሽ ያኒ፣ አይ፣ ንዛም፣ ላኪን ህና ያኒ መነዘምቱ ሙሽ ንዛም። አይወ፣ አይወ፣ ፈውደት ኢኮን፣ ያኒ ኩሉ አርበዕ ነፈር ያኒ ሙዲርየት ሕኩመት ነሐዴ ወሊታት ሉከይ፣ ያኒ ደርሱ ለመውዱዕ፣ ያኒ መጅሙዐትከ፣ መሰለን፣ መጅሙዐት ዐባይ፣ ሕነ መሰለን ሓጀት ሙክተልፈት ነሐዴ ሌነ ምን ልብሎ ኖሶም ተህይቦም፣ ያኒ እሊ መዲነት ትግበእ ወለ ቀርየት ትግበእ። እሊ በገ ሚቱ፣ እሊ ሚቱ ለሰቃፈቶም፣ ለሰቃፈ ወሉቀ ወዲን ወልዕርቅ ወልሓጃት ወሊታት ለሙክተልፍ ሬከ እሎም ለመንጠቀቶም ዐለ ሐሰብ በል ዓዳቶም ወተቃሊዶም ወሰቃፈቶም ቀዋኒን ወዱ። ቀዋኒን ወዱ። እሎም እንትኻባት እንደ ወደው፣ እበ እንትኻባቶም በርለማን ለሐሩ። ፈለበርለማን ቀዋኒን እግል ለዐዶም ወድ። ለቀዋኒን እለ መሐልየ ትትበህል። ያኒ ለቀዋኒን ሕኩመ መሐልየ። ሕኩመ መሐልየ። ሕኩመት ዲብ አካነ። አይወ፣ አይወ። ፈእለ ለሕኩመት እለ፣ ያኒ እለ ሕኩመት ተዐድ ተንሰር። አይወ፣ ሕኩመት ለያ ዓስመት ኢኮን። እለ ሕኩመት ተዐድ። አይወ፣ ሕኩመት ንእሽተ። አይወ፣ ሕኩመት ንእሽተ። ወከምሰሉ ከማን ለሙርተፈዓት መሰለን ሕነ ሰቃፈትና፣ ያኒ አቅለብየ ልብሎ ሕነ ሰቃፈት ትግርኛ ተ ወአቅለብየ ወዲንነ መሲሒ ወእሊ ቤለው ልብሎ፣ ዐለ ሐሰብ በሰቃፈቶም ለሓጀት ለእግሎም ረይሕ ወዱ። ኖሶም ሓክሞም ለሐሩ፣ ሓክም ለሐሩ፣ ሓክሞም ለሐሩ፣ ቀዋኒኖም ወዱ፣ በርለማኖም ወዱ፣ ወቀዋኒኖም ወእቅትሳዶም በኑ። አይዋ፣ መዳርሶም በኑ፣ አይ ሓጀት። ወእቅትሳዶም። ተማም ኡስታዝ መሕሙድ፣ እስኪ ዲብ እለ፣ ያኒ፣ ኤሪትርየ ጠብዓን ዲብ እለ ቅስም እተ ዲብ ቀውምያት ለሸዐብ፣ ትግሬ፣ ትግርኛ፣ ዐፈር፣ ኩናመ ኢለ አክርሂ። ጠይብ፣ እሊ ተቅሲም ናይለ ቀውምያት፣ ያኒ፣ ፈጅር ንዛም ላ መርከዚ እግል ትብነ ሐዜከ ምን ገብእ፣ ሚ ሙሳዐደት ለህይበከ? ለአኑ ሰሩ ገሌ አዜ ለእንተቅዱ ተቅሲም ናይለ ቀውምያት ህቱ እግል ልሳዕድ ቀድር፣ እሊ ተቅሲም ናይለ ቀውምያት ለሀለ ድባሁ፣ ያኒ፣ ንዛም ላ መርከዚ እግል ትብነ፣ እግለ ተዕቢአት ወካን እግለ ተውዕየት ለእንተ ትወድየ ዳክለ ሸዐብ፣ ሚ ዶር ህለ እግሉ? ወላሂ ያ አኺ፣ ሸዐብ ኤሪትርያ ጠብዓን ነፍሱ ቀባኢል ቱ፣ ያኒ ዳይመን ሰዓደተን። ፈመሰለን እለ ቀውምየት ትግሬ ሐቆ ትብል፣ ያኒ ቀውምየት ትግሬ ቀባኢል በኒ ዓምር ወልማርያ ወብላድ ሳሕል። የም አለቡ ዲበ ዳክለ፣ ያኒ የም አለቡ ገባይል ሀለ ዲበ። አይ፣ ገባይል ሀለ ዲበ። ፈይትዓረድ፣ ያኒ ማ ፊ አሽካልየ እኑ እንተ፣ ያኒ ኦሮ ከብ ህናይ ገቢለቱ እበ ሰምዩ ወለ ሳዕድ ቀድር ለቀውምያት፣ እበ ተስምየት ለቀውምያት ቱ ግለ ንዛም ለመርከዚ እግል ትብኔ ሳዕደከ ቀድር። መሰለን ሙንኸፈዳት ዶል እነሲ፣ ለበዝሐው ለልትሃገው ዲበ መሰለን እብ ትግሬ ለልትሃገው ወለቀባይልመ ብዕዳም ለቀውምያትመ ለብዕዳም ለካልእ ሉቀቶም ትግሬ ተ ዲበ ሙንኸፈዳት ለነብር። ለንዛም ላ መርከዚ ሀል ተስምየት ናይለ ቀባይል እግል ለተክዊን እስኒ ንዛም ላ መርከዚ እግል ትብነ ሳዕደከ ወላ ሽወየ ለአትዕበከ ያኒ? ወላሂ ሹፍ፣ እንተ ሚቱ ንዛም ላ መርከዚ ንዛም ሕኩመት ቱ፣ ያኒ ንዛም ሲያሲ። ፈእንተ በቀ ህና ለትወድዩ፣ ያኒ ለአዳም ለቀባይሉ ለእክተልፍ ወለ ህና ለገብአ ልግበእ፣ እንተ ለሓጀት ለተአተፍቅ ዲበ፣ አዳም ለአተፍቅ ዲቡ ንዛም ተዕሊም መሰለን፣ ኩሎም እንሻአላህ፣ ያኒ ቀውምየት ትግረ ትግበእ ወለ፣ ያኒ ህና ለገብአት ትግበእ፣ ለአዳም፣ ያኒ ለሓጀት ለአተፈጎ ዲበ ዐረቢ ነሐደሉ ለመሰለን። ዐረቢ ቤለው ምን ገብእ፣ ገባይል ልግበእ ወለ ቀውምያት ልግበእ፣ ለሓጀት ለሲያሰት ለተአተፍቅ ዲበ፣ ያኒ ለሓጀት ለተአተፍቅ ዲበ ንዛም ላ መርከዚ፣ ያኒ ኢጀብረካ፣ ያኒ ዲብ ሓጀት እንተ፣ ያኒ ስሜትከ ቀይር፣ እግል ልትሳሀል፣ እግለ አዳም እሊ ኢልብለከ። እንተ ክምሰለ ለህሌካሀ አደይ ገቢለት ግባእ ወላ ቆምየት ግባእ። አይወ፣ እንተ በስ ለሲያሰት፣ እለ ሲያሰት ናይ ሕኩመት ተ። ንዛም አላ መርከዚ፣ ሲያሰት ሕኩመት ተ። ሲያሰት ሕኩመት ሚ ቱ? ያኒ ለሓጀት ለበለድ ተአሸጌ፣ ያኒ ለሉቀት ወለ ተዕሊም ወለ እቅትሳድ ወለ ለንዛም መዋሰላት ወለ እሊታት ወትጃረት እሊታት ዲብ ትትሃገ እንተ። ላኪን እሉ ምን ቱ ወድ ፍላን ቱ ወድ ዕላን ቱ ወእሊታት ምን ትግሬ ቱ ወለ ምን ላ፣ ለህቱ ኢኮን፣ ለቀውምየት ለዓመተን ህቱ አነ፣ ለሱኣል እሊ ለዐለ፣ ያኒ ለተቅሲም ናይለ ቀውምያት፣ ይምክን እግል ልሳዕድ ቀድር፣ ለአኑ ኦሮት፣ ያኒ ቀውምየት ሙምኪን፣ ለካነተ ሙምኪን፣ ለአርደት ሙምኪን፣ ላኪን፣ ያኒ ለመናጥቅ ተአምር፣ ፈአነ እቡ ይምክን እሊ አይወ፣ ላ፣ ላ፣ ማንካተ፣ ማንካ፣ ያ፣ يمكن ساعد، لكن አዳም كمان ሀለ ضد التسميات، ያኒ አዳም ናይ ለገባይል፣ ያኒ ገባይሉ እቡ እግል ልሰመ፣ ያኒ። እግል ልሰመ። አይ፣ ለሐድ። ያኒ ጀሚል። አይ፣ ለማርያ፣ ማርያ ክትትበሀል ወበናምር፣ በናምር ክትትበሀል። እና ወለጋ፣ ያኒ ኦሮከ እብ ስሜቱ እግል ልሰመ ፈቴ። ፈለንዛም አላመርከዚ ኢጀብረከ፣ ያኒ ዲብ ሐቴ። እሊ ኢጀብረከ። في النهاية ንዛም አላመርከዚ ዐድል ወምሳዋት ዐድል ወምሳዋት፣ አይወ፣ ዐድል ወምሳዋት። እብ እርትባጥ እብ አለ አለቡኒ። አይወ፣ ሐርቴን ሚቱ ከማን ረኤከ ዓድል፣ እና መርከዚ ለሀውየት፣ ያኒ መውዱዕ ለሀውየት ማዕርፍ ትግሬት ምን ልቡለ የምር ጅንስየት ወበል፣ ናም። አይወ፣ ሀውየት ለመውዱዕ ጅንስየት ለሀውየት ለአዳም ለሀውየቱ ረኤከ ረክብ። ሕነ ለሀውየትና ያኒ ለሰቃፈት ወለ ሉቀት ለዓዳት ወለ ተቃሊድ ወለ ዓዳት ወለ ተቃሊድ ወለ አስልከ ወለ ፈስልከ ወለ ልባስ ወለ ጠሪቀት ተህዳይከ ወለ ሊከ ወለ፣ ያኒ ለሀውየትነ ሕነ ኤሪትርየት ጠብዓን፣ ፈሀውየ ኤሪትርየ ያኒ ናይ ሙንኸፈዳት እብ በይናተ ሙክተልፈት ተሬከ። ሀደ ናየ ሙርተፈዓት ለጠሪቀት ተህዳዮም ምን ትርኤ ወለ ነብራሆም ምን ትርኤ ወለ ሂጋሆም ምን ትርኤ ወለ ልባሶም፣ ለለብሶ ሙክተልፊን ቶም። አይወ፣ ዐድከ ናዩ ሰቃፈቱ ናዩ። ንዛም አላመርከዚ፣ ያኒ በሓለትከ እንተ ለሓጀት ኢትትቀየር። ሀደ ናይ ሕኩመት ለደ ህሌት ምን ልብሎ? ያኒ ሐደ ልቢ ሐደ ምድሪ ወለ ሽኑ ማ ዓርፍ ከደ ልብሎ። ፈልአዳም ሙ ወዱ? ያኒ ሕድ ግለ ህናይ ግለ ትመሱሉ። ያኒ እንተ መሰለን እስትህላክ ሲያሲ ትብል። እስትህላክ ሲያሲ እንተ ያኒ ትግርኛ ሂጋከ ኢኮን መሰለን። ፈህቶም አሃ ትግርኛ ትትዓለም፣ ትግርኛ ትትዓለም ግል ሕኩመት ዲብ ክትሽጌ። ንዛም አላመርከዚ ما يفرض عليك الحاجة، بالعكس، النظام اللامركزي ሂጋከ ተሃጌ ልብለከ፣ ዓዳትከ ውዴ ልብለከ። መሰለን ክምሰል ተጅርበት ናይ ስዌስራ አዜ፣ ያኒ ኦሮት እብ ሉቀቱ ሸጌ ወእብ ሉቀቱ ነፈር፣ ያኒ ጊስ ሙተርጅም አምጽእ ለልብል ይሀላ። አይወ። ያኒ መሰለን፣ አይወ፣ እንተ ማዳም እንተ ይምክን ተጅርበት ናይ ስዌስራ ይምክን ህድግ ወአበልከ ትንክፍ አበልካ ግና፣ ያኒ ለአነ ተጅርበት መራ ሊተ። አይወ፣ አይወ፣ ላ፣ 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 አማንካቱ፣ አይወ፣ አይወ፣ ስዌስራ طبعا سنة 1849 ናይ መሻክል ዐለ እግሎም፣ እግልሚ፣ جزء كبير ምን ስዌስራ አልማኒ ልትሃገው። ጅዙእ ካልእ ሀለ ከማን ፈረንሲ ልትሃጌ። ወአጅዛእ ካልእ ከማን ሀለ ዲበ ሉቃት፣ ኢጣሊ ከማን ልትሃገቦም መስለኒ። ሀለው። አይወ። እሎም ሀለው ፈሰል። ወፈረንሲ ከማን ልትሃገቦም። አይወ፣ ፈረንሲ ወአልማኒ በይኩም። ያኒ፣ ሰነት 1949 ሐቆ አክተለፈው ህቶም በዲር። አክተለፈው ወሕሩብ አህልየ ዲቡ አተው ወመሻክል ዲቡ ገአው ወትካፈለው ወሐር بعد فترة سنة 1849، على فكرة 1849 ቀደም ኤሪትርያ እንዴ ትትአሰስ። ኤሪትርያ 1890 ለጣሊን፣ ለጣሊን 1890 መጠው። 890፣ 1911 ኤሪትርያ። አይወ፣ መጠው ዲበ መንጠቀት ኤሪትርያ፣ ፈካነት ሕዱድ ወደው እለ ኤሪትርያ ተቤር። ቀደም እሊ ታሪክ እሊ፣ እሎም ስዌስራ ለህናይ ለልትበህሎ ዐድ፣ ያኒ ሓወለው ምስል ሕኩመት ሐቴ እግል ልውደው፣ ምስል እግል ልንበሮ፣ ላኪን አክተለፈው። ሉቃቶም ሙክተልፍ፣ ዓዳቶም፣ እሊሆም ኩሉ ሙክተልፍ። ፈሰነት 1849 በዲር አተፈቀው። ቤለው፣ ያኺ ሕኩመ አላ መርከዝየ ነውዴ። ሕኩመ ላመርከዝየ ሚ ተ ቤለ? ሕኩመ ላመርከዝየ ኦሮከ እብ በይኑ፣ ያኒ ለመንጠቀቱ ልሕከም። ወሐር ሕኩመት ሐቴ ዐባይ ንውዴ፣ ወለሕኩመት ለዐባይ መስኡልየተ ምነ ሓጃት ለዐባይ፣ ትጃረት ደውልየ፣ ወለጄሽ፣ ወለግሩሽ፣ ወለብኑክ፣ ወለሓጃት ከዛ ለዐባይ ዐባይ። ወስናዓት መሰለን ስከት ሐዲድ፣ መዋሰላት፣ ጠያራት ወሊታት ለሓጃት ለዐባይ ዐባይ። ለሕኩመት ለዐባይ። ሕኩመት ለዐባይ። አዮ ትውደዩ። እተ መስኡለት ምኑ። ወሕና ምነ መንጠቀትና ለይሊ፣ ምነ ሉቀትና፣ ወምነ ተዕሊምና፣ ወምነ ሰሐትና፣ ሙስተሽፈያት ወምን እሊታት፣ ወእሊ ክሉ መስኡሊን ምን ሓጃት ለተሀመና፣ አክል ዔሽ ዲበ ለተሀመና፣ እለ ንውዴ ቤለው። ፈአተፈቀው። ሰነት 1949 ድስቱር ወደው። ምን አምዕል ለሀ እስክ እለ ዮም፣ ያኒ ምን ድወል አልቀዲመ ዲብ ኦሮባ። ሐርብ አልዓለምየ አልኡለ ገብአት ወሐርብ አልዓለምየ አታንየ ገብአት ወአዳም ሕድ ጀልፈ ወእሉ ወደ። በለድ ሳልም እቶም ዲብ ሕሩብ ኢአተው ወላ ሐቴ። ኖስ ኖሶም ቤለው፣ ያ አኽዋና፣ ጅዙእ ምን ንሕነ ተበዕ እለ ዐድ ቱ፣ ጅዙእ ተበዕ እለ ዐድ ቱ። ሕነ ለሕሩብ ኢንእተ ዲበ ቤለው። ሕነ ኖስ ኖስና ሙክተልፊን ንሕነ። ጠብዓን እቶም አዳም ለሕድ፣ ያኒ፣ ልትሓረብ ዐለ ቀርቦም፣ እሎም ሰሮም እግል ልቀርብ፣ ሰሮም እግል ልቀርብ። ሕነ ቤለው በስ፣ ያኒ፣ ኢንእተ ዲብ እለ ሓጃት እለ። ለእነ ሕነ ለደውለትና፣ ያኒ፣ ምን ኩሉ ሀለ ዲበ ቤለው። ነዓም። ደውለትና ምን እሎም ሀለ እተ ወምን ሀለ ዲበ ሕነ ፈስዌስራ፣ ያኒ፣ በለድ ህናይ ሙሳልም ዐለ። እስክ እለ ዮም ሀለ እበ ሓለቶም። ያኒ፣ ለስዌስራ ሐተ ዛቱ ለአዳም ለእግሩሹ መሰለን፣ ሐተ ለባንኪ፣ አይወ። አይወ፣ አይወ፣ እግሩሹ አካነት አምነት ወሊ፣ ሐደ ምን ገብእ ዲብ ስዌስረ ከሬ። ስዌስረ ዲብ ትትከረዕ። ክምስል ርኤከ። ፈፍዕለን ያኒ፣ ለስያሰቶም ተ ለነፍዐቶም። አይወ፣ ለስከዘ ከማን አዳም ለአምኖም እበ ሀላ፣ እበ ስያሰቶም ሳብተት ተ ለስያሰቶም። ከአቦ አይወ። ባን ሰላዲሁመ ከሬ ዲብ። አይወ። ፈእሊ ቱ። ፈእለ አነ ሽወየ ለተጅርበት ናይ ስዌስራ እበ ህደግ እግልነ ቤልኮከ፣ እግልሚ ዲበ ሉቀት፣ ዲብ ኤሪትርየ ለንርእዩ፣ ክም ተጅርበት ለርኤናሀ፣ ያኒ ለሙወዘፍ፣ ያኒ ሉቀት ናይ ትግርኛ ፈቀጥ ለልትሃገ፣ ካልእ ለሉቃት ኢልትሃገዩ፣ ትግርኛ የአመርከ ምን ገብእ ለከደማት ናይከ ከማን እብ ዋጅብ ኢገይስኒ። እሊ ተጅርበትና ተሐለፍና እቡ ወረኤናሁ። ፈእለ ምን እለ ናይ ስዌስረ ናስ አዳም ምግል ልትዐለም ቀድር፣ ያኒ ኦሮት ከበ ሉቀቱ መክተብ ገይስ፣ ከበ ሉቀቱ ትሸጌ። ፈዲብ እለ፣ ያኒ፣ እለን ወዳነ፣ ዲብ እለ ትለቡት አይወ፣ ሀደ ዮም ዲብ ዓለም፣ ያኒ፣ ዮም ህናይ 25 ህናይ ደውለት ሀለ፣ ምን ሕክም ላመርከዚ ተበዕ። አይወ። ንዛም ሕክም ላመርከዚ። ወእሎም ለህናይ ለድወል ለሕክም ላመርከዚ ለበ፣ ያኒ፣ ድወል ዐባዪ ወድወል ናጅሐት። ላኪን ለሕኩም ለህና ለመርከዚ አክተር እለ ድወል እፍሪቅያ ሕኩም ህና መርከዚ ቱ። መርከዚ። አይወ፣ ወኩሉ እብ ድወል ፋሽል ቱ። አይወ፣ ያኒ ፋሽል መ ምን ይገብእ፣ ያኒ መሻክል ቦም። መሻክል ተ፣ ለእስትብዳድ፣ ለሕሩብ ወለስጁን ዲቡ ትረክቦ። ዘይ መሰለን ዲብ ኤሪትርያ ለህለ ስጁን፣ ያኒ ሐንተ ምድር 30 ሰነት ለወደው ስጁን ህለው። ሕኩም ላመርከዚ ወዐለ አዳሙ ወሰአለ፣ ሕኩም ዐዳለት ወጸንሐት ሙሳዋት። ዲብ ሱዳን ምን ትርኤ፣ ዲብ ድወል ዐረብየ ምን ትርኤ፣ ኩሉ ሕኩም መርከዚ ቱ። ወሕኩም መርከዚ ህዬ፣ ዳእመን ሸዐብ ሐንተ ስጁን ቱ ለነብር። ላ ቤልከ ምን ገብእ የህሌካኒ። አይወ፣ ላ፣ ማንካት፣ አይወ። ያኒ መሰለን ደውለት ከምሰል አምሪካ፣ ያኒ ደውለ ዑዝመ፣ ያኒ ንዛመ ንዛም ላመርከዚ። ንዛም ላመርከዚ ወአምሪካ ምን ሰነት 1700 ወከም፣ you know፣ ያኒ ደውለ قديمة جدا يعني في النظام اللامركزي. ጀሚል። አምሪካ ወአልመክሲክ ወአልብራዚል ወአልአርጀንቲን ወአልማንያ ወአውስትራልያ ወስዌስራ። ነዓም። አውስትራልያ ከማን፣ አውስትራልያ በለድ ዐቢ እኮ። አውስትራልያ ወስዌስራ እምቤ ወነምሳ ወበልጂካ ወሩስያ ወልህንድ ወናይ ወከነዳ ወሐታ ኢትዮጵያመ፣ ረغም አነ ኢትዮጵያ መሻክል ሀለ ዲበ፣ ላኪን ዕራቅ መሰለን፣ ዲብ ዕራቅ አያም ሕኩመት ለሀ ለዐለት ንዛም ህናይ መርከዚ ዐለ፣ ወለ አክራድ ወእሊ መሻክል ዐለ ወክደ። ሀደ ንዛም አወል ሐቆ ወለ ሐርብ እሊ ወደ ንዛም ህናይ አላ መርከዚ። ንዛም ላ መርከዚ። ዲብ ዕራቅ 18 ህናይ መሓፈዝ ዐወደ። You know, ጀሚል። أي واحد يعني ነፍሱ ለሐክም ወሕኩመት ህናይ መርከዝየት ቦም። መርከዝየት ኢኒበል ሕኩመት ዐባይ አው ከማን እትሓድየት። እትሓድየት። አይወ፣ እትሓድየት ቦም። كويس. ያኒ እግል ኩሎም መስኡለት። ተማም ኡስታዝ መሕሙድ፣ ካልኣይ ክፋል እትለ እግል ንብጠር ቱ፣ ሳልሳይ ክፋል እግል ነተላሌ ቱ። ሓይሳም መተንስየትና፣ ምስል ባሽ መሀንድስ መሕሙድ መሐመድ ጅምዕ እንወድየ ለህሌነ ሙቃበለት ወየ ህድግ ካልኣይ ክፋል ዲብለ ክሉሳም ህሌነ ህተ ህዬ እብ ንዛም ሕኩም ለከስስ ቱ፣ ወዲብ ኤሪትርየ ከፎ እግል ልግበእ ወጅቡ፣ ወንዛም ሕኩም ላመርከዚ ከፎ አክል አይ ፍርሰት ህሌት እግሉ ዲብ ኤሪትርየ እግል ንጠብቁ ለልብል እቱ ነሀድግ ህሌነ። አስክ ሳልሳይ ክፋል ንትረኤ፣ ወደሐንኩም ወሰላመት። ሰልም ወለትዐጀግር። ያ ሰላም ሰልም፣ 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 ስከር ወለገርም። ያ ሰላም ሰልም፣ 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 ስከር ወአገርም። ያ ሰላም ሰልም፣ አያም መነገርም። ያ ሰላም ሰልም፣ ወለት ከረር ዋዲ። ያ ሰላም ሰልም፣ ለልባብ ምሰባዲ። ያ ሰላም ሰልም፣ ወለት ግዛ ጻዕዳ። ያ ሰላም ሰልም፣ ሰላም ገራዕያታ። ያ ሰላም ሰልም፣ ያ ሰላም ሰልም፣ ያ ሰላም ሰልም፣ ስከር ወአገርም። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ስፋረት አሜሪካ እት ኤረትርያ መናሰበት 8 ማርስ እድንያይት ዐመል አንሳት እተ አፍገረቱ ሸሬሕ፣ ለእብ ሰበብ ተውጂህ ሲያሰት ወዐቂደት እብ ሐሽም ሸዕብየት እግል ስኒን ስጅን ልትዐዘበ ለህለየ ኤረትርዪን አንሳት እብ ሕሽመት ክም ዘክረን አከደት። ብዝሓት ኤረትርዪን እት ለትፈናተ አስጃን ልትዐዘበ ክም ህለየ ወበሐት-ሐተ አስማየን እግል ኢትሽረሕ መቅደረት ክም አለበ እንደ አሸረት ስፋረት አሜሪከ፣ አስቴር ዮሐንስ፣ አስቴር ፍስሐጼን፣ ሚርያም ሐጎስ፣ ሰናይት ደበሳይ፣ ፋይዘ ስዒድ ወሲሃም አለ ዐብዱ ክም መሰል እንዴ ዘክረት፣ ኢትረሰዐናክን ወእግል ንትረሰዐክን ኢኮን ለትብል ርሳለት ሓለፈት። እብ መናሰበት 8 ማርስ፣ ኩለን እብ ስያሰት ወደያናት ስጁናት ለህለየ ኤረትርዪን አንሳት ሸዕብየት እግል ትጠልቀን እንዴ ትላኬት ለስፋረት አሜሪከ፣ እት መጦር ሸዐብ ኤረትርያ ክም ህሌት አትፋቀደት። ውቁል መፈወድ ላጅኢን መነዘመት ምጅልስ ቅራን ለዲብ አቃሊም ትግራይ፣ ዐፈር ወአምሐራ እብ ሰበብ ሐርብ ሽዕቱራም ለህለው ኤረትርዪን ላጅኢን ወአቶብይን እግል አትሐደሮት፣ 205 ሚልዮን ዶላር ሰዳይት ክም ተአትሐዜ ሸርሐ። ምን እሊ ማል እሊ፣ ለ117 ሚልዮን ዶላር እግላ ሰለስ ለአቅሊም እት ብቆት ክሩያም ለህለው ኤረትርዪን ላጅኢን እት ገብእ፣ 72 ሚልዮን ዶላር እግላ እት ሱዳን ለህላ፣ ወ16 ሚልዮን ህዬ እብ ሰበብ ሐርብ እት ድወል ግዋሬ ለጅኦም ሓግዝ እንሳንየት እግል ኢልሳድፎም እሕትያጣት እግል ልትጸበጥ እንዴ ትበሀለ ክምቱ ሕቡር ሀላ። ውቅልት መፈወድየት ላጅኢን መነዘመት ምጅልስ ቅራን ትግባእ ወብዕዳት መአሰሳት እዲነ፣ እግላ ሰለስ አቅሊም አቶብያ እንዴ ልትኬለም መጽእ ለሀለ መሻክል እንሳንየት ሕሉል እግል ልርከብ፣ ጣልባተ ለህለየ ሰዳይት ምን ሙጅተመዕ ዐለም በሊስ ራክባት እላ ክም ይህለያ ልትሀደግ። እብ ፍንቲት፣ ለእት አቅሊም ትግራይ ወዐፈር ለህለው ኤረትርዪን ላጅኢን፣ ምን ዮም እት ዮም ሓለቶም ትሰደድ ክም ህሌት እንዴ አትፋቀደት መፈወድየት ላጅኢን መነዘመት ምጅልስ ቅራን ለምሽክለት እግል ትርሄ ለገብአ ጅህድ አስክ አዜ ለተተግንእ ነቲጀት ክም ኢትረክበት ምኑ አትፋቀደት። እምበል እሊመ፣ ለዲብ እሎም ክልኦት አቅሊም ለህለው መዋጥኒንና፣ እት ዕርድ ደሐን እግል ልግዐዞ ለትአንበተ ሽቅል እግል ልሽፈግ ሊከ ምንመ ቀርበት አስክ አዜ ዕውትት ይህሌት። እት አቅሊም ትግራይ ወዐፈር ኤረትርዪን ላጅኢን እት ፍንጌ ክልኤ ሳት ነብሮ ክም ህለው፣ ወእብሊ እት ረአሶም ብዞሕ አክጠኣት ሳድፍ ክም ህላ ወእብ ፍንቲት እት አቅሊም ትግራይ ራድኢት እግል ኢትእቴ ምንእት ሰበት ህሌት፣ ዐስሮታት ላጅኢን ኤረትርዪን እብ ሰፍራ ወሕማም መይቶ ክም ህለው እንዴ ልሸረሕ ጻንሕ ቱ። ኤረትርዪን ላጅኢን እት መዐሳክር ማይ ዐይኒ ወዐዲ ሐሪሽ እብ ኢረኪብ አሳስያይ ላቱ ጠለባት ነብረ ወስራይ ልትዐዘቦ ክም ህለው፣ ወላ ዲብ መዐሳክር ላጅኢን በረሀሌ ለህለው ህዬ፣ እት ፍንጌ ክልኤ ሳት ነብሮ ሰበት ህለው፣ አርወሐቶም እት ብጥቆት ክሪት ህሌት። ኤረትርዪን ላጅኢን እት ኢትዮጵያ፣ ለምን ሐርብ እግል ልፍገሮ ገበይ ለሐግለው ላጅኢን እንዴ ትበህለው፣ እብ ለትፈናተየ መአሰሳት ራድኢት ወመነዘማት ሕቁቅ ልእንሳን እንዴ ልትሀደግ እቦም ጸንሐም ቶም። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።